ምነ ዲብ አስመረ ለመርከዙ ቴሌቪዝዮን ኤሪትርያ ደለ ዲብ ሀሌኩም ቀድረ ሰላመት ነከበቶ ሓይሳም ወሓይሳት መተቅብለት ናይ እላ ሰዓት አክባር ትግሬት ለልትቀደም እቱ ወክድ ታምም ሀላ። ሰልፍ ለዐበይ አርእስ ለአክባር እቡ እግል ነአስተብዴ። ፔትርያርክ ኦርቶዶክስ ከኒሰት ኤሪትርያ እብ መናሰበት በዓል ልደት ከሊመት ቀደመው። ሱዳን፣ ናይብ ርኢስ ምጅልስ ስያደት ሱዳን ወርኢስ ውዘራእ ህድግ ምስል ውቁል ልኡክ ኤሪትርያ ወዳ። ዲብ ቅሮራ እብ ዝያድ 11 ሚልዮን ናቅፋ መዳርስ ልትበነያ ክም ሀለያ ተአመራ። ኢጣልያ ሓለት በጽዓ እብ ሰበብ ኮቪድ 19 ተአትራይሞ ክም ሀሌት ሸረሐ። ፈረንሳ ህጁም ጥያራት ዲብ ማሊ ክምሰል ወዴት ሸረሐ። ጣሊባን ወአፍጋኒስታን ካልኣይት ደውረት ህድግ ዲብ ቀጠር ወዱ ክም ሀለው ሸረሐ። ተፋሲሉ እግል ንትዓዴ። ፔትርያርክ ኦርቶዶክስ ከኒሰት ኤሪትርያ አቡነ ጴጥሮስ እብ መናሰበት በዓል ልደት ከሊመት አስመዐው። እት ከርስ ዐድ ወካርጅ ለነብሮ ኤሪትርይን ዲብ እስብዳልየት ለሀለው ሐማይም ሸዕቦም እግል ለአንግፎ ዲብ ጅህድ ትሩድ ለሀለው ሰብ ምህነት ዓፍየት፣ ዲብ ዐቂብ ደውለት ወዐማር ለሀለው ዴሽ ድፋዕ ክምሰልሁመ ዲብ ስጅን ለሀለው ስጁናም ቃኑን አሰናይ ዲብ በዓል ልደት አብጽሐኩም ለቤለው አቡነ ጴጥሮስ፣ እሊ ዲብ ክል ሰነት ዲብ ገዳማት ወከነይስ እብ ንያረት ወመሻረከት ሸዕብ ልትዘከር ለጸንሐ በዓል፣ ዮም ዓመት እብ ሰበብ ኮሮና ቫይረስ እብ ክድመት ከነይስ ሌጣ ዲብ ክል ገዳማት ወከነይስ ክምሰል ገብእ ሸርሐው። ገሽለት ኮሮና ቫይረስ ዲብ ዐድና ለርእዮ ለሀላ ብዝሔ ወእግል ልትርኤ እንቡት ለሀላ ሞት ለሸርሐው አቡነ ጴጥሮስ፣ ሕኩመት ተአፈግሮም ለሀሌት መምርሒታት እግል ደሐና ወደሐን ዓኢላትና እብ ዓመት ሄኒ እግል ደሐን ሸዐብና ክምሰልቱ እንደ አመርና፣ እብ መትአያስ እግል ንታብዖም ወጅብ ቤለው። ፔትርያርክ ኦርቶዶክስ ከኒሰት ኤሪትርያ አቡነ ጴጥሮስ እት ደንጎበ እበላ ሕሽምት አምዕል፣ ኖስ ኖስና እንዴ ፈናቴና እግል ግድዓም ጀሀትና እግል ንስዴ፣ እግለ ዐርቃው እግል ነአልብስ፣ ወእግለ ሰፍረው እግል ንመውን ክምሰልሁመ እግለ ሐመው እግል ነአትናይት ሄኒ ትፋነው። ውቁል ልኡክ ኤሪትርያ ምስል ናኢብ አሚን ዓም ምጅልስ ሱዳን ጀነራል ዶግሎ ወርኢስ ውዘራእ ሐምዶክ ሀድጋ። እብ ወዚር ካርጅየት አሰይድ ዑስማን ሳልሕ ወጌምያይ ርኢስ አሰይድ የማኔ ገብረአብ ለትከወነ ውቁል ልኡክ ኤሪትርያ፣ ዮም 6 ወርሕ 1 ዲብ ከርቱም ምስል ናኢብ ርኢስ አሚን ምጅልስ ስያደት ሱዳን ጀነራል መሐመድ ሐምዶን ወርኢስ ውዘራእ ዐብደላ ሐምዶክ እንደ ትራከበ ሀድጋ። ዲብለ ህድግ ክልኢቶም ለሰብ ሰልጠት ሱዳን ዲብ ትተረድ መጽእ ለህሌት ዕላቀት ኤሪትርያ ወሱዳን፣ ክምሰልሁመ መዓወነት መንጠቀት እግል ወቀሎት ገብእ ለሀላ ጅህድ እግል ክልኢቱ ለጀሃት ሐመደው። ለሰብ ሰልጠት እብ ተውሳክ ዲብ ፍንጌ ክልኢተን ለድወል ትሉሊት መትበጻጻሕ ወመትጋማይ እግል ተህሌ ላከው። እብ ወዚር ካርጅየት አሰይድ ዑስማን ሳልሕ ወጌምያይ ርኢስ አሰይድ የማኔ ገብረአብ ለትከወነ ውቁል ልኡክ ኤሪትርያ፣ ዲብ ዮም 5 ወርሕ 1 ርሳለት ርኢስ እስያስ አፈወርቂ እስክ አሚን ዓም ምጅልስ ስያደት ሱዳን ጀነራል ዐብደልፋታሕ አልብርሃን ክምሰል አብጽሐ ለልትፈቀድ ቱ። እተ ምዴርየት ቅሮራ ዲብ እዳራት ደዋይሕ ርሒብ አራግ ግራት ሐሊበት ወዜሮ ምነ ልትበነያ ለጸንሐያ ሐምስ ሐደይስ መዳርስ ለአርበዕ እብ ተማመን ክምሰል ተመያ፣ ዲብ እዳረት ደዋይሕ ዜሮ ትትበነ ለህሌት ሄኒ ዝያድ 80 ምእተይት ክምሰል በጽሐት ሙዲርለ ምዴርየት አሰይድ እድሪስ ዐሊ ሐበራ። ለእብ ዝያድ 11 ሚልዮን ናቅፋ ልትበነያ ለህለያ መዳርስ ክል ምነንካ ከአርበዕ አፍሱል፣ መክተብ መደርሲን ወምደራእ ክምሰልሁመ መካዝን ምስተርሓት ወባስካት ማይ ለከምክማ ክምሰልተን ለሸርሐ አሰይድ እድሪስ፣ እሊ ዲብ ሸቅል ደሪስ ወአድረሶት ለሀላ እግሉ ዶር ዐቢ ክምሰልቱ ሸርሐ። ዲብ ምዴርየት ቅሮራ ምነ ትከምከመያ 11 እዳረት ደዋይሕ ለ10 እዳረት ደዋይሕ ክደማት ድራሰት ክምሰል ረክበያ፣ እሊ ሄኒ ዲብ መትከምካም ሸዐብ ወተጠውር ናይለ ድዋር ርኢት ፍገሪት ርክብት ምኑ ክም ህሌት እንደ ሐበራ፣ መሻረከት ወአተላላይ መዋጥኒን ዲብ ዐግሎ ድራሰት እብ ዓመት ናይ አዋልድ አንሳት እብ ፍንቱይ እግል አትናያት ወአዳቀቦቱ ናይ ምግበይት ወካልኢት ደረጀት መዳርስ ዲብ ወክድ ቅሩብ እግል ልዳለያ እቡ አብካት እግል ልትከለቅ ፋና። ብንየት ናይ እለን ሐምስ መዳርስ ዲብ ሸቅል ደሪስ ወአድረሶት ለናስብ ወሰእየት ለልሀይብቱ ለቤላ መስኡል ክደማት ድራሰት ዲብለ ምዴርየት ሙደርስ መሐመድ እድሪስ እብ ጀህቱ፣ ከነባት ካፊ ዱሉይ ሰበት ሀላ፣ እግል አምኣት እጀኒት ደማነት ናይ በክት ድራሰት ርኩብ ክም ሀላ ሸርሐ። ዕያደት ምጅተማዕ ጢዖ ዲብ መርዓየት እጀኒት ለትትሐመድ ክደማት ተህይብ ክም ህሌት ሸርሐ። ታምም ጽባጡ ምን መንሱራ ዑስማን። እት አቅሊም ግብለት በሐር ቀየሕ ምዴርየት አራዕታ ለህሌት ዕያደት መጅተማዕ ጢዖ፣ ዲብ መራዐየት አግሩዝ ወአድመኖት ዓፍየት አጀኒት ለልትሐመድ ከደማት ተህይብ ክም ህሌት ስካን ሸርሐው። ህቶም እግል ኤሪና እት ለሀበወ ሐብሬ፣ አጀኒት እብ ገበይ ንዝምት እባ ረኩቡ ፍድኢት ወመራዐየት ዓፍየቶም ደማነት እንዴ ረክበት ተጠውር ሰኒ ወዐቦት ለአርኡ ክም ህለው ወደሐው። ዑፊት ዓይለት ወመጅተማዕ እግል አድመኖትማ፣ ተእሂላት ምህነት እብ ገበይ ንዝምት ክም ልትሀየብ ለሸርሐው ለሄይበት ረአይ፣ ዲብለ ድዋራት ልሙዳም ለጸንሐው ዲብ ዓፍየት ደሚር ወእጅትማዕየት መሻክል ለለአተሉ ኤዝየት ለመድ ዲብ ለሀሶ ክም መጸው ሸርሐው። መስኡል መአሰሳት ዓፍየት እት ምዴርየት አራዕታ ነርስ አሕመድ ዐሊ ዳናባ እብ ጀሀቱ፣ እት ኩለን መአሰሳት ዓፍየት መታብዐት ቀደም ውላደት ክምሰልሁማ፣ ፍድኢት አጀኒት ወመታብዐት ዐቦት አጀኒት ለከምክም ከደማት ክም ልትሀየብ፣ እሊ ህዬ፣ ፈሀም ሸዐብ እንዴ ትወቀላ መትነፈዖቱ ዲብ ዓበዮት ፍገሪት ዐባይ ክም ወዴ አፍሀማ። ዕያደት መጅተማዕ ጤዖ፣ ኢጠቢዐታይ ውላደት ዲብ ዓፍየት አግሩዝ ለለአተልዩ መሻክል እግል ዳወዮት ለሰዴ አላት ጥዉር ክም አዳሌት፣ እግል አግሩዝ መራዐየት ፍንቲት ለልትሀየብ ዲቡ ቅረፍማ እንዴ አዳላ፣ ከደማት ለህይብ ክም ህላ፣ ነርስ አሕመድ ዐሊ ዳናባ እብ ተውሳክ ሸርሐ። ዕያደት መጅተማዕ ጤዖ፣ ሐማይም ለልትረአው ዲቡ ቅረፍ፣ መራዐየት ቀደም ወሐቆ ውላደት፣ ፍድኢት አጀኒት፣ ምክር ምህነት፣ ላባራቶሪ ወብዕድ ከደማት ተሀይብ። እት ምዴርየት አራዕታ፣ ሐቲ ዕያደት መጅተማዕ ለትትረከብ ዲበን ሐምስ መአሰሳት ዓፍየት ህለያ። ሐቆላ መትዐደይት ሄኒ አክባር ካርጅ። ሕኩመት ኢጣልያ እብ ሰበብ ገሽለት ኮቪድ 19 ለአወጀቶ ሓለት በጽ አስክ ደንጎባ ወሬሕ 7 ናይ ሰነት 2021 እግል አድመኖቱ ስታት ፍግርት ክም ህሌት ሸርሐ። ለዲብ ደንጎባ ናይ እሊ ሸህር ጎና ለተምም አዋጅ ሓለት በጽሐ ሕኩመት ኢጣልያ እግላ ገሽለት እግል ራቀቦት ዲብለ ነሰአቶ ምስዳራት እግል ሳድፍ ቀድር ለዐለ መሻክል ቢሮክራሲ እግል ትትዐዴ ክምሰል ቀድር ለሐብሮ ተቃሪር ፍግሪቱ ዋዴሕ ክም ዐለ፣ ሕኩመት ኢጣልያ እግል አድመኖቱ ትከድም ክምሰል ህሌት ወሳይል እዕላም ናይለ ደውለት ለሸርሐ ህለያ። ሕኩመት ኢጣልያ እትሊ ወክድ እሊ መናሰበት ሰነት ሐዳስ ወልደት ዲባ ለልትርኤ ተጀመዓት እግል ልጅረ ለቀድር ወሰኮት ገሽለት ኮቪድ 19 እግል ራቀቦት፣ ትሩድ ሐዝር ሐረከት ወንዛም ማሕበራይ መትረያም ዲብ ፍዕል ውዕልቱ ክም ህሌት ለልትአመር ቱ። ዲብ ኢጣልያ ዕልብ ናይለ እብ ኮሮና ቫይረስ ለሐመው እብ ዓመት ዝያድ 2.1 ሚልዮን ለሞተው ሄንን ዝያድ 76 አልፍ ክምሰል በጽሐ ልትሐበር። ፈረንሳ ማሌ ዮም 5 ወሬሕ 1 ዲብ ምግባይ እንክር ማሊ እበ ለወዴቶ ህጁም ጥያራት ብዝሓም እርሃብይን ክምሰል ቀተለው ተሐበረ። ለህጁም ረድ ፍዕል ናይላ ዲበ ለሐልፈ አምዔላት ቅሩብ ዲብ እንክር ዴሽ ለገብአ ህጁም እርሃብ ክምሰልቱ ሰብ ሰልጠት ድፋዕ ፈረንሳ ሸርሐው። ሙሰልሒን እርሃብይን ምስል እትየት ሰነት ሐዳስ ናይ ሰነት 2021 ዲብ ለትፈናተየ ድዋራት ማሊ እበ ወድዎ ለህለው ህጁም፣ ምን ልውሕዶ ሐምስ ዐሳክር ፈረንሳ ክምሰል ቀተሉ ለልትፈቀድ ቱ። እብሊ ህኒ እበ ፈረንሳ ለወዴቶ ህጁም ምን ልውሕዶ 20 ነፈር ሰብ ሰላም ክምሰል ቀተለው ምነ ድዋራት ለትነሸረ ከበር አፍሀመ። መትዐደይት ሕኩመት ማሊ ምስል ስልሓም መትቃውመት ህድግ ሰላም እግል ቲዴ ለአቅረበቶ ይማም ፈረንሳ ክምሰል ኢትትከበቶ ለልትአመር እት ገብእ፣ እሊ ህኒ ዲብላ መንጠቀት ለህሌት ሓለት ኢመስኩበት እንዴ ትናፈዐ ለልትረከቦ ፈዋኢድ እግል ተአድምን ለለርአ ክምሰልቱ መሐልሊን ሸረሖ። ወከይል ሕኩመት አፍጋኒስታን ወጣሊባን ካልአይት ደውረት ህድግ ዲብ ቀጠር ወዱ ክም ሀለው ሸረሐ። እብ ደረጀት ወጠን አብጠሮት ዘበጥ እግል ልግባእ ለዐቤት አጀንደት ናይላ ማሌ 5 ወሬሕ 1 ለአንበተ ህድግ ክምሰልቱ ወከይል ክልኢተን ለጀሃት ሐበረው። እምበል እሊ ስልሓም ጀሃት ጣሊባን ስልሓም እግል ልክረው እትሊ ዲብ መዲነት አዳውሓ ገብእ ለሀለ ህድግ እግል ልትሀደግ እቱ ክምሰልቱ ሸረሐ። ዲብ ወሬሕ 9 ናይ ሰነት 2020 ለገብአ ሕድ ለሸብህ ህድግ ፍገሪት ክምሰል ኢትረከበት ምኑ ተቃሪር ለአፍህሞ። ሕኩመት አፍጋኒስታን ወጣሊባን እባ ዲብ ፍንጌህን ክሉቅ ለሀለ ፈርግ ዲብ ሕድ ለሸኮኮ ክም ሀለው፣ እሊ እንቡት ለሀለ ሐዲስ ህድግ ህኒ ፍገሪት ሰኔት እግል ልትረከብ ምኑ ለህለ ሰኤት ጨባብ ክምሰልተ ናይ ቅሩብ መተቅበለት ለአፍህሞ። እት ሰነት 2001 ዲብ አፍጋኒስታን ሐቆ ለገብአ መትአታታይ ካርጂ መስኩበት ለደውለት ዲብ ትትኬለም መጽእ ክምሰል ህሌት ተቃሪር ለአፍህሞ። ናይ እላ ሰዓት አክባር ትግረይት እትላ ታምም ሀላ። ምስል ለተለ በርናምጃት ምሴት ኬር ወበርከት።